ຫົດໜ້າສົບ ຊຸມບໍ່ທັນໄດ້ຕາຍກໍຫົດທ້ອງຫົດໄສ້ ດີກວ່າໄປກິນເຫຼົ້າເມົາຢາຕົວະເນາະ. ເຫຼົ້າອີ່ຫຍັງມັນ ວິສກີ ເຮນເນຊີ ດຳບຸຍ ມັນຂວດລະບໍ່ໜ້ອຍເດ້ແມ່ນບໍ່? ລະພັນລະ ໂອ້ຍ ແສນກໍມີ. ໝ່ອງໜຶ່ງ ເຖົ້າແກ່ໃຫຍ່ຈັງຫວັດຊົນ ພາຫຼວງພໍ່ໄປເບິ່ງອັນພະພຸດທະຮູບເນາະ ເທິງໆເຮືອນເພິ່ນ ພະພຸດທະຮູບມີແຕ່ອົງງາມໆໃນຫ້ອງ. ບາດພາໄປຫ້ອງໃຕ້ດິນ ໄປເບິ່ງຫຍັງຮູ້ບໍ່? ໝ່ອງໂຊເຫຼົ້າ ນັ້ນກໍແສນ ນີ້ກໍຂວດ 200,000 300,000 ມີຮອດຂວດລະລ້ານ ເອົາໄວ້ແຕ່ຕ້ອນຮັບພວກນັກການເມືອງ. ຫຼວງພໍ່ຄິດໃນໃຈ ໂອ້ ແບບຊິບຫາຍໜ້ອຍກໍມີ ແບບຊິບຫາຍຫຼາຍກໍມີ ຢູ່ຫ້ອງໃຕ້ດິນ ເທິງໆເປັນຫ້ອງພະພຸດທະຮູບບາດນີ້. ໂອ້ຍ ຄັນພະພຸດທະຮູບເພິ່ນເວົ້າໄດ້ກໍ ໂອ້ຍ ກູສອນບໍ່ໃຫ້ກິນເຫຼົ້າ ມຶງຍັງເອົາໃຕ້ດິນຢູ່ເນາະ ເພິ່ນວ່າ. ເຮົາໄປເລາະເບິ່ງກໍເລີຍ ໂອ້ຍ ນັ້ນລະຄືຜູ້ເຂົາມີເງິນ ເຂົາຈັກຊິຊື້ອີ່ຫຍັງເນາະ ນັ້ນສະເພາະຕົງນັ້ນ. ແຕ່ວ່າເພິ່ນກໍມາຊ່ອຍຊື້ດິນເນາະ ເວົ້າໄປຫຼາຍເພິ່ນຊິເອົາຄືນເນາະ. ໝາຍຄວາມເງິນໃຊ້ໄປໂດຍເປົ່າປະໂຫຍດຫຼາຍນະ ນີ້ໝູ່ເຮົາຄືກັນ ຄັນພາກັນໃຊ້ໃຫ້ເປັນປະໂຫຍດທີ່ສຸດ ແມ່ນມີໜ້ອຍກໍໃຊ້ຕາມເຮົາມີເດ້ລະ ບໍ່ແມ່ນເຫັນຊ້າງຂີ້ ຂີ້ຕາມຊ້າງເນາະ. ນອກນ້ອຍທຳລັງແຕ່ພໍຕົວ ຫວ່າງຫັ້ນເພິ່ນໄດ້ແສນ 200,000 ຫຼື 800,000 900,000 ເປັນລ້ານ ກໍເປັນເລື່ອງຂອງເພິ່ນ. ສຸດທ້າຍກໍເປັນສົມບັດຂອງແຜ່ນດິນຄືເກົ່າລະ ເປັນນ້ຳລາຍຂອງພະພຸດ ພະທຳ ພະສົງ. ທາງເຮົາມີແມ່ນໝື່ນສອງໝື່ນກໍດີໃຈທັງນັ້ນລະ ບໍ່ວ່າໝື່ນສອງໝື່ນລະ ເຂັມດວງດຽວກໍໃຫ້ພູມໃຈເນາະ. ເຮົາເຮັດສິ່ງທີ່ເປັນແກ່ນສານ ສາລະຂອງຊີວິດນັ້ນນະ ໂຈນປຸ້ນບໍ່ໄດ້ກໍນີ້ລະ ຄືບຸນເຮົາເຮັດນີ້ລະ. ທານທີ່ເປັນວັດຖຸສິ່ງຂອງ ເປັນທຸກຢ່າງນັ້ນລະ ຢູ່ໃນນີ້ ຮຽກວ່າກອງບຸນ ເຮັດເປັນກອງ ແຕ່ວ່າບຸນໄປລວມຢູ່ໃຈ. ເຮົາໄດ້ມາໂດຍຄວາມບໍລິສຸດ ໄດ້ມາບໍ່ໄດ້ໄປລັກເຂົາ ບໍ່ໄດ້ໄປຫຼອຍ 10 ບາດ 20 ບາດ ດີເບິດ. ພະພຸດທະເຈົ້າເພິ່ນກໍບໍ່ໄດ້ບອກວ່າໃຫ້ທານໄດ້ຫຼາຍຈັ່ງໄດ້ບຸນຫຼາຍດອກ. ເພິ່ນວ່າຕັ້ງເຈດຕະນາທີ່ບໍລິສຸດ ໄດ້ມາໂດຍບໍລິສຸດ ໃຫ້ຂະນະ ກ່ອນໃຫ້ ຂະນະໃຫ້ ຫຼັງໃຫ້ ກ່ອນໃຫ້ກໍດີໃຈເພິ່ນວ່າ ຂະນະໃຫ້ກໍເຫຼື້ອມໃສວ່າເຮົາໃຫ້ຖວາຍຕໍ່ພະພຸດ ພະທຳ ພະສົງ. ວິທີເອົາບຸນງ່າຍໆໄດ້ຫຼາຍໆ